သူ ပရိသတ်အပေါင်းတို့အားလုံး သာလီစွ မွတ်ထားပါရှိပါ။ အေနု ရခိုင်သက္ကရာဇ် 387 ခုနှစ် တောင်ဆိုဖို့လဆန်း 3 ရက်၊ ခရစ်နှစ် 2025 ခုနှစ် အောက်တိုဘာလ 23 ရက် ကြာသပတေးနေ့ Arakan Present Media က မွတ်ထားပိုင်သတင်းတိကို စတင်ထောက်လွှင့် တင်ဆက်ပီးလောက်ဖို့ ဖြစ်ပါရေ။ အေနေ့ မွတ်ထားပိုင်သတင်းတိကို တို့က အကျွန် စံသိန်းတို့နန့်အတူ ကျွန်တော် စံသိန်းထွန်းတို့က တင်ဆက်ပီးလောက်ဖို့ ဆိုတာ ဖြစ်ပါရေ။ ဟုတ်ပါရေ ကိုစံသိန်းထွန်း။ အကျွန်ပသူရ ဟိန်းရဲ့ သတင်းတိကတော့က မောင်တောမှာ အကြမ်းဖက် ARSA အဖွဲ့ ပစ်သတ်လို့ အရပ်သားပြည်သူ နှစ်ယောက် သေဆုံးပြီးကေ နှစ်ယောက် ဒဏ်ရာရလာရေလို့ အာရက္ခတပ်တော်က ထုတ်ပြန်လာပါရေ။ အာရက္ခပြည်က စစ်ဘေးရှောင်ပြည်သူတို့အတွက် ဆောင်းရာသီအနွေးထည်နန့် ပုဆိုးတိ လိုအပ်နီရေ သတင်းနန့် မင်းပြားမှာ ဆိုင်ကယ်မှန်လို့ အမျိုးသားတစ်ယောက် ဒဏ်ရာရဟိန်းခရေ သတင်းတိ ဖြစ်ကေပါရေ။ အကိုပသူရ ဟိန်းရဲ့ သတင်းတိကိုလည်း တစ်ခေါက် ပြောပြပီးပါလား။ ဟုတ်ပါယ မ စံသိန်း။ ဒေကနေ့ နားထောင်ကေရဖို့ ပြည်ပသတင်းတိကတော့က မိုင်းလုံကို စစ်ကော်မရှင် ဗုံးကြဲလို့ အရှင်တစ်ယောက် သေဆုံးမနာ အမျိုးသမီးတစ်ယောက် ထိခိုက်ဒဏ်ရာ ရလာပါရေ။ မြန်မာပြည်ဟိန်း ကျားဖြန့်လုပ်ငန်းတိမှာ သုံးနီရေ Starlink အလုံး 2500 ကျော်ကို SpaceX ကုမ္ပဏီ ပိတ်သိမ်းလိုက်ပါရေ။ ယင်းသတင်းတိနန့်အတူ နောက်ဆုံးက အားကစားသတင်းတိကိုပါ နောက်ပိုင်းမှာ နားထောင်ကေရဖို့ ဟိန်းနီပါရေ။ မ စံသိန်းတို့ဘက်က ပြည်တွင်း သတင်းတိကို အရင်ဦးဆုံး ပြောပြပီးစေချင်ပါရေ။ ဟုတ်ပါရေ ကိုစံသိန်းထွန်း။ အကျွန် ပသူရ ဟိန်းရဲ့ သတင်းတိအထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ မောင်တောမှာ အကြမ်းဖက် ARSA အဖွဲ့ ပစ်သတ်လို့ အရပ်သားပြည်သူ နှစ်ယောက် သေဆုံးပြီးကေ နှစ်ယောက် ဒဏ်ရာရလာရေလို့ အာရက္ခတပ်တော်က ထုတ်ပြန်လာပါရေ။ မောင်တောမြို့နယ် မြို့ရိုးရွာအရှေ့ဘက် တောင်တန်းနားမှာ အစ္စလာမ်အစွန်းရောက် စစ်သွေးကြွ အကြမ်းဖက် ARSA အဖွဲ့ ပစ်သတ်လို့ အရပ်သားပြည်သူ နှစ်ယောက် သေဆုံးပြီးကေ နှစ်ယောက် ထိခိုက်ဒဏ်ရာရလာရေလို့ အာရက္ခတပ်တော် AA က အောက်တိုဘာလ 22 ရက်နေ့မှာ သတင်းထုတ်ပြန်လာပါရေ။ ယင်း အကြမ်းဖက် ARSA အဖွဲ့ ပစ်သတ်လို့ သေဆုံးလာရေ လူတိဆို မောင်တောမြို့နယ် ကျောက်ပေါင်းတော်ရွာက အသက် 30 နှစ်အရွယ် ဒေါ်ဝေဝေစိုးနန့် ဒေါ်နိုင်နိုင်ဆွေ 40 နှစ်တို့ ဖြစ်ကေပါရေ။ ယင်းအတူ ဒဏ်ရာရဟိန်းခရေ လူတိကတော့က အသက် 30 နှစ်အရွယ် ကိုထွန်းဝင်းနန့် ကိုမောင်သန်းထွေး 25 နှစ်တို့ ဖြစ်ကေပါရေ။ ထုတ်ပြန်ချက်မှာတော့က အောက်တိုဘာလ 22 ရက်နေ့ နေခင်း 1 နာရီ 40 မိနစ်အချိန်လောက်က ရသေ့တောင်မြို့နယ် စေတီပြင်ရွာက ဆန်ဆီဆား ငရုတ်သီးတိ ဝယ်ဖို့ ဆိုပနာ ခရီးသည် ငါးယောက်ပါ တင်ဆောင်လာရေ ကားတစ်စီးဆို ကျောက်ပေါင်းတော်ရွာဘက်သို့ ပြန်လာကေတေအခါ မြို့ရိုးရွာအရှေ့ဘက် တောင်တန်းနားမှာ စစ်သွေးကြွ အကြမ်းဖက် ARSA အဖွဲ့၏ ခြုံခိုတိုက်ခိုက်စွာကို ခံခရရေလို့ ဖော်ပြထားပါရေ။ ယင်းနောက် ကားထဲမှာ ပါလာရေ ခရီးသည် ငါးယောက်နန့် ကားမောင်းသမားတို့ကို ဖမ်းဆီးခေါ်ဆောင်လာပြီးကေ ကားထဲမှာ ပါရေ ဆန်ဆီဆား ငရုတ်သီး စရေ စားသုံးကုန်ပစ္စည်းတိအားလုံးကို ယူဆောင်လာရေလို့လည်း သိရပါရေ။ ယင်း အခင်းဖြစ်ပွားရေ နေရာသို့ အာရက္ခတပ်တော်က လာရောက်တေအခါ အခင်းဖြစ်ပွားရေ နေရာနန့် မလှမ်းမဝေးမှာ ခရီးသည် ငါးယောက်ထဲက ဒေါ်ဝေဝေစိုးနန့် ဒေါ်နိုင်နိုင်ဆွေတို့မှာ အကြမ်းဖက် ARSA အဖွဲ့၏ သေနတ်နန့် ပစ်ခတ်သတ်ဖြတ်မှုကြောင့် ဒဏ်ရာတိနန့် သေဆုံးနီစွာကို တွေ့ရရေလို့ အာရက္ခတပ်တော်က ပြောပါရေ။ ယင်းအပြင် သေဆုံးလာရေ ဒေါ်ဝေဝေစိုး၏ သမီး အသက် 3 နှစ်အရွယ် မခိုင်မြတ်မွန်ကိုလည်း မိခင်၏ အလောင်းဘေးမှာ အသတ်ရှံလို့ တွေ့ရရေလို့လည်း ဆိုပါရေ။ ယင်းနောက် အကြမ်းဖက် တိုက်ခိုက်ခံရမှုက ထွက်ပြေးလွတ်မြောက်လာရေ ကားမောင်းရေလူ ကိုထွန်းဝင်း၊ ခရီးသည် ကိုမောင်သန်းထွေး တို့ကိုလည်း ဒဏ်ရာတိနန့် တွေ့ရရေလို့ အာရက္ခတပ်တော်၏ ထုတ်ပြန်ချက်မှာ ဖော်ပြပါရေ။ လက်ရှိမှာ အာရက္ခတပ်တော် လုံခြုံရေးတပ်ဖွဲ့ဝင်တို့ဆို ယင်း စစ်သွေးကြွ ARSA အကြမ်းဖက်အဖွဲ့ဝင်တိကို လိုက်လံရှင်းလင်းလို့ ဟိန်းနီကြောင်းလည်း သိရပါရေ။ အစ္စလာမ်အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့တိဆို ဘင်္ဂလားဒေ့ရှ်နိုင်ငံအတွင်းမှာ အခြေစိုက်နေထိုင်ပြီးကေ နယ်မြေနန့် မယူတောင်တန်း လမ်းကြောင်းတိကနေတဆင့် အာရက္ခပြည် မောင်တောခရိုင်အတွင်းသို့ ဝင်ရောက်ပနာ နယ်စပ်ဟိန်း အာရက္ခတပ်တော် လုံခြုံရေးစခန်းတချို့ကို တိုက်ခိုက်နီရေပိုင် ဒေသခံအာရက္ခပြည်သူလူထုတို့ကိုလည်း လူပြတ်တေနေရာတိမှာ ရှုံးမြောက် ပစ်ခတ်သတ်ဖြတ်စွာ အကြမ်းဖက် ဖမ်းဆီးနှိပ်စက်စွာ အနိုင်ကျင့် ငွေညှစ်စွာ ပြန်ပေးဆွဲစွာတိကို ကျူးလွန်လို့ ဟိန်းနီကြောင်းလည်း သိရပါရေ။ ယင်းအတွက်ကြောင့် မောင်တောနယ်စပ်ဟိန်း အာရက္ခပြည်သူတို့အနေနန့် တောတောင်တိနန့် လူပြတ်တေနေရာတိသို့ လွတ်လာကေဖို့ ဆိုကေ တစ်ယောက်ချင်း သို့မဟုတ် လူအနည်းစုနန့် လွတ်လာစွာတိကို အတတ်နိုင်ဆုံး မပြုလုပ်ကေဖို့ ကျန်းမာရေးကိစ္စအပါအဝင် မဖြစ်မနေ လွတ်လာရဖို့ အရေးကြီးကိစ္စတိ ဟိန်းလာကေလည်း အာရက္ခပြည်သူတော်လှန်ရေးအစိုးရ၏ အုပ်ချုပ်ရေးနန့် လုံခြုံရေးတပ်ဖွဲ့ဝင်တိ ဟိန်းရာ အနီးစပ်ဆုံးနေရာတိမှာ သတင်းပို့ပြီးခါမှသာ လွတ်လာကေဖို့ကို အာရက္ခတပ်တော်က သတိပေးတိုက်တွန်းထားလို့ ဟိန်းပါရေ။ ဆက်လက်ပြီးကေ အာရက္ခပြည်က စစ်ဘေးရှောင်တို့အတွက် ပြည်တွင်းပြည်ပ အလှူရှင်တို့၏ ထောက်ပံ့ကူညီမှုအချို့နန့် အခြေခံ စားဝတ်နေရေး လိုအပ်ချက်တိကို အတိုင်းအတာတစ်ခုထိ ဖြည့်ဆည်းဖြေရှင်းနိုင်ခကြောင်း ယခုတစ်ခါမှာ မိုးအကုန် ဆောင်းအကူးသို့ ရဟိန်းလာရေအတွက် စစ်ဘေးရှောင်တိမှာ ပုဆိုးနန့် အနွေးထည်တိ အရေးတကြီး လိုအပ်လာရေလို့ ပြောဆိုပါရေ။ လာဖို့ ဆောင်းရာသီ စစ်ဘေးရှောင်တို့၏ လိုအပ်ချက်နန့် ပတ်သက်လို့ မြောက်ဦးက စစ်ဘေးရှောင်တစ်ယောက်ဖြစ်တေ ဒေါ်စံဝင်းနုက အကျွန်တို့မှာ အိမ်လည်း မဟိန်းလိုက်ပါဗျာ။ စစ်ကော်မရှင်တပ်က မီးတိုက်ဖျက်ဆီးပခတ်ပါရေ။ ကိုယ့်အိမ်သို့ ပြန်လာဖို့ကလည်း နေဖို့အိမ် မဟိန်းဆိုကာ စစ်ဘေးရှောင်စခန်းမှာရာ ခက်ခက်ခဲခဲ နေရပါရေ။ HTCOA အလှူရှင်တိ ကူညီခလို့ စားရေးသောက်ရေး အတန်ပြေလည်ပနာ စိန်ခေါ်မှုတိကြားက ဘဝကို ရှင်သန်ရပ်တည်နေခပါရေ။ အတွေ့အကြုံအရ ရာသီပြောင်းချိန်တိမှာ အဆင်မပြေမှုတိ ကြုံတတ်ပါရေ။ မိုးခံသောက်ဆိုကေ အမိုးအကာပြဿနာ၊ ဆောင်းခါဆိုကေ အနွေးထည်နန့် ပုဆိုး ယင်းပိုင်ပါယာ။ အေကို မိုးကုန်ရာဆိုကေ ဆောင်းတွင်းအတွက် ပုဆိုးနန့် အနွေးထည်တိက မဖြစ်မနေ လိုလာပါဖို့လို့ ပြောဆိုလာခပါရေ။ ယင်းအပြင် အာရက္ခပြည် မြို့တချို့မှာ ပုဆိုးနန့် အနွေးထည်တိ ရောင်းချလို့ ဟိန်းကေလည်း စစ်ဘေးရှောင်တိမှာ ဝင်ငွေမဟိန်းလို့ မဝယ်နိုင်ပါကြောင်းလည်း ဒေါ်စံဝင်းနုက ဖြည့်စွက်ပြောဆိုထားပါရေ။ လက်ဟိမှာ အာရက္ခပြည်အတွင်း စစ်ဘေးရှောင်တိ အပါအဝင် အာရက္ခပြည်သူရို့စွာ အလုပ်အကိုင် ရှားပါးစွာတိ ကုန်ဈေးနှုန်းတိ မြင့်စွာအပြင် ဖက်ဆစ်အကြမ်းဖက် စစ်ကော်မရှင်တပ်၏ လေကြောင်းတိုက်ခိုက်မှု၊ လက်နက်ကြီး ပစ်ခတ်တိုက်ခိုက်မှုတိကိုပါ ရင်ဆိုင်နေကြရပြီးကေ အခြေခံစားဝတ်နေရေး ကိစ္စရပ်တိကိုပါ ခက်ခဲစွာ ရင်ဆိုင်နေကြရစွာ ဖြစ်ပါရေ။ အာရက္ခပြည်မှာ အာရက္ခတပ်တော် AA နန့် စစ်ကော်မရှင်တပ်ရို့ကြား ဖြစ်ပွားခရေ 2023 ခုနှစ် နိုဝင်ဘာလ 13 ရက်နေ့ကနေ အေနေ့အထိ ကာလအတွင်း တိုက်ပွဲတိကြောင့် စစ်ဘေးရှောင်ပြည်သူ 6 သိန်းကျော်အထိ ဟိန်းနေကြောင်းလည်း HTCOA စာရင်းတိအရ သိဟိန်းရပါရေ။ ကောင်းပါပြီ အမ စိန်သင်းနု။ အေခုတခါ ကျွန်တော်ရို့ ပြည်ပသတင်းတိဖက်ကို အလှည့်ပေးခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ မိုင်းလုံကို စစ်ကော်မရှင် ဗုံးကြဲလို့ အရှိတစ်ယောက် သေဆုံးမနာ အမျိုးသမီးတစ်ယောက် ထိခိုက်ဒဏ်ရာရလာရေ သတင်းပါ။ မိုင်းလုံမြို့နယ် မင်းစင်ရွာကို အောက်တိုဘာ 22 ရက်နေ့ မိုးထဖစောစောက ဖက်ဆစ်အကြမ်းဖက် စစ်ကော်မရှင်တပ် ဗုံးကြဲတိုက်ခိုက်လို့ အရှိတစ်ယောက် သေဆုံးပြီးကေ အမျိုးသမီးတစ်ယောက် ထိခိုက်ဒဏ်ရာရဟိန်းခကြောင်း တအာင်းအမျိုးသားလွတ်မြောက်ရေးတပ်မတော် TNLA က ထုတ်ပြန်ပါရေ။ စစ်ကော်မရှင်တပ်စွာ အောက်တိုဘာ 22 ရက်နေ့ မိုးထ 1 နာရီ 33 မိနစ်အချိန်မှာ တိုက်ပွဲဖြစ်ပွားစွာ မဟိန်းပဲ မိုင်းလုံမြို့နယ် မင်းစင်ရွာကို ဂျက်ဖိုက်တာနန့် ပေါင် 250 ဗုံးနှစ်လုံး လာရောက်ကြဲချခရေလို့ ဖော်ပြထားစွာပါ။ ယင်းပိုင် ဗုံးကျရောက်ပေါက်ကွဲမှုကြောင့် အရှိတစ်ယောက် သေဆုံးမနာ အမျိုးသမီးတစ်ယောက် ထိခိုက်ဒဏ်ရာရဟိန်းခပြီး နေအိမ်လေးလုံး ထိမှန်ပျက်စီးခရေလို့ ဆိုပါရေ။ စစ်ကော်မရှင်တပ်စွာ အောက်တိုဘာ 1 ရက်နေ့ကနေ 21 ရက်နေ့အထိ TNLA ထိန်းချုပ်နယ်မြေတိဖြစ်တေ မင်းတုံမြို့ကို နှစ်ကြိမ်၊ ကျောက်မဲမြို့ကို နှစ်ကြိမ်၊ သီပေါမြို့ကို ခြောက်ကြိမ်၊ မိုင်းငေါ်မြို့ကို သုံးကြိမ်၊ မိုင်းလုံမြို့ကို သုံးကြိမ်၊ နမ့်ဆန်မြို့ကို ခြောက်ကြိမ်၊ နမ္မတူမြို့ကို ငါးကြိမ်၊ မိုးမိတ်မြို့ကို သုံးကြိမ်နန့် မိုးကုတ်မြို့ကို လေးကြိမ်၊ စုစုပေါင်း 34 ကြိမ် လေကြောင်းတိုက်ခိုက်ခပြီး ကျောက်မဲမြို့ကို ဒရုန်းနန့် တစ်ကြိမ် လာရောက်ကြဲချတိုက်ခိုက်မှုတိ ပြုလုပ်ခပါသင်ရေ သိခသင်ကြောင်း သိဟိန်းရပါရေ။ အရာတစ်ပုဒ်အနေနဲ့ မြန်မာပြည်ဟိန်း ကျားဖြန့်လုပ်ငန်းတိမှာ သုံးနေရေ Starlink အလုံး 2500 ကျော်ကို SpaceX ကုမ္ပဏီ ပိတ်သိမ်းလိုက်တေ သတင်းပါ။ မြန်မာပြည်အပိုင် မြန်မာထိုင်းနယ်စပ်ဟိန်း ကျားဖြန့်အွန်လိုင်း ငွေလိမ်လုပ်ငန်းတိမှာ သုံးနေရေ Starlink အလုံး 2500 ကျော်ကို ပိတ်သိမ်းလိုက်ကြောင်း SpaceX က အောက်တိုဘာ 22 ရက်နေ့မှာ ထုတ်ပြန်ပါရေ။ SpaceX ကုမ္ပဏီအနေနဲ့ မြန်မာပြည်ထဲမှာ ဟိန်းရေ ကျားဖြန့်အွန်လိုင်း ငွေလိမ်လုပ်ငန်းတိမှာ အသုံးပြုနေရေ Starlink အလုံး 2500 ကျော်၏ ဝန်ဆောင်မှုတိကို ဖြတ်တောက်လိုက်တေလို့ SpaceX ကုမ္ပဏီ ဒုတိယဥက္ကဋ္ဌ လူရန်ဒရီယာက ပြောကြားခပါရေ။ SpaceX ကုမ္ပဏီထုတ် Starlink ဂြိုဟ်တု အင်တာနက်ရေ ဈေးကွက်ပေါင်း 150 ကျော်မှာ လည်ပတ်နေရေ ဒေသဆိုင်ရာ ဥပဒေတိကို လိုက်နာဆောင်ရွက်နေကြောင်း၊ လက်ခံနေရေ အသုံးပြုမှု မူဝါဒနန့် တည်ဆဲဥပဒေတိကို ချိုးဖောက်မှုတိကိုလည်း ဖော်ထုတ်ဖို့ ဆောင်ရွက်နေရေလို့ သူက ဆိုပါရေ။ ယင်းဆောင်ရွက်ချက်အနေနဲ့ မြန်မာပြည်ထဲမှာ ငွေကြေးလိမ်လည်မှုတိ လုပ်ဆောင်နေရေလို့ သံသယဟိန်းရေ Starlink kits 2500 ကျော်ကို ဖော်ထုတ်ပြီးကေ ဝန်ဆောင်မှု ဖြတ်တောက်လိုက်ပြီး ဒေခုပိုင် ရာဇဝတ်မှု ချိုးဖောက်တေ လုပ်ငန်းတိကို ဖြတ်တောက်လိုက်တေအားဖြင့် Starlink ကို ပိုမိုကောင်းမွန်အောင် ထိန်းသိမ်းဖို့ ကတိပြုရေလို့ သူက ပြောကြားထားစွာပါ။ မြန်မာပြည်မှာ စစ်အာဏာသိမ်းပြီးနောက်ပိုင်း မြန်မာထိုင်းနယ်စပ် ကရင်ပြည်ဟိန်း စစ်ကော်မရှင် လက်အောက်ခံတပ်တိ အုပ်ချုပ်တေ နေရာတိမှာ ကျားဖြန့် ငွေကြေးလိမ်လည်မှု လုပ်ငန်းတိ ပိုလို့ များပြားခစွာလည်း ဖြစ်ပါရေ။ ယင်းနောက် SpaceX ကုမ္ပဏီက Starlink တိကို ပိတ်ဖို့လို့ သတင်းတိ ထွက်ပေါ်ခပနာ ကုန်ခရေ အောက်တိုဘာ 20 ရက်နေ့မှာ စစ်ကော်မရှင်တပ်က ယင်းရို့ လက်အောက်ခံ BGF စီမံခန့်ခွဲနေရေ မြဝတီမြို့ဟိန်း KK Park ကျားဖြန့်လုပ်ငန်းတိကို ဟန်ပြဝင်ရောက်စီးနင်းပြပနာ Starlink အလုံး 30 ကို သိမ်းဆည်းခရေလို့ ထုတ်ပြန်ခပါရေ။ ဟုတ်ပါရေ ကိုစံသိန်းထွန်း။ အခုတစ်ခါမှာတော့ခါ အားကစားသတင်းတိဖက်သို့ အလှည့်ပေးခဲ့ပါမယ်။ ဆောင်းရာသီ အိုလံပစ်ပွဲတော်အတွက် ရုရှားနန့် ဘီလာရုစ် အားကစားသမားတိ ပါဝင်ခွင့်ကို FIS လုံးဝ ပိတ်ပင်လိုက်ပါရေ။ နိုင်ငံတကာ စကီနန့် စနိုးဘိုးအဖွဲ့ချုပ် FIS 2026 ခုနှစ် မီလန်ကော်တီနာ ဆောင်းရာသီ အိုလံပစ်ပွဲတော်အတွက် အရည်အချင်းစစ် ပြိုင်ပွဲတိမှာ ရုရှားနန့် ဘီလာရုစ်နိုင်ငံက ကစားသမားတိကိုပါ ပါဝင်ခွင့် လုံးဝပိတ်ပင်ဖို့ ဆုံးဖြတ်လိုက်တေလို့ အောက်တိုဘာလ 22 ရက်နေ့က အတည်ပြု ထုတ်ပြန်လိုက်ပါရေ။ ယခါရ့ အင်္ဂါနေ့က FIS အဖွဲ့ချုပ်၏ မဲပီးဆုံးဖြတ်ချက်အရ Skiing Snowboard ကစားသမားတိကို လာဖို့ 2026 ခုနှစ် ဖေဖော်ဝါရီလမှာ ကျင်းပဖို့ဟိုင်ရယ် ဆောင်းရာသီ အိုလံပစ်ပွဲတော်ကို ဝင်ရောက်ယှဉ်ပြိုင်ခွင့် မပြုဖို့ ဆုံးဖြတ်ခစွာပါ။ နိုင်ငံတော် အိုလံပစ်ကော်မတီ IOC က ရုရှားနှင့် ဘီလာရုစ် အားကစားသမားတိကို နိုင်ငံအလံနှင့် နိုင်ငံတော်တီးခန်း မပါဘဲ တစ်ယောက်ချင်း Grouping အားကစားသမားတိ စနစ်အနေနှင့် ယှဉ်ပြိုင်ခွင့် သတ်မှတ်ထားကေလေ့ FIS စွာ ယင်းစနစ်ကိုပါ အသုံးမပြုဖို့ ဆုံးဖြတ်ခစွာ ဖြစ်ပါရေ။ ယင်း FIS အဖွဲ့ချုပ်စွာ ရုရှားနှင့် ဘီလာရုစ် ကစားသမားတိကို 2022 ခုနှစ် ရုရှား ယူကရိန်းစစ်ပွဲ စတင်ကတည်းက ပါဝင်ခွင့် ပိတ်ပင်ထားခပြီးကေ ဒေခု တစ်ကြိမ်မှာတော့ခါ Grouping အားကစားတိ၏ ပါဝင်ခွင့်ကိုပါ ပိတ်ပင်ခစွာ ဖြစ်ပါရေ။ ဒေဆုံးဖြတ်ချက်အရ FIS အဖွဲ့ချုပ် အကြီးအကဲတေ မသန်မစွမ်း အားကစားသမား အိုလံပစ် ပြိုင်ပွဲတိအတွက်ပါ အကျုံးဝင်ကြောင်းလည်း သိရပါရေ။ FIS စွာ ဆောင်းရာသီ အိုလံပစ်၏ အဓိက အားကစားနည်းတစ်ခုဖြစ်တဲ့ စကီ၊ စနိုးဘုတ်နှင့် အလွတ်တန်းစကီ ပြိုင်ပွဲတိကို ကြီးကဲရေ အကြီးဆုံး အဖွဲ့ချုပ်ဖြစ်ပြီးကေ ရုရှားနိုင်ငံက ယင်းအားကစားနည်းတိမှာ ဆုတံဆိပ် အများဆုံး ရဟိုင်ထားရေ နိုင်ငံတစ်ခုလည်း ဖြစ်ပါရေ။ ဟုတ်ပါယင်း မစင်သီနော။ အေခုတစ်ခါ ကျွန်တော်က ချန်ပီယံလိဂ် အမှတ်ပေးအဆင့် ပွဲစဉ် သုံးမှာ အသင်းကြီးတချို့ ဂိုးပြတ် အနိုင်ရခရေ သတင်းကို ဆက်ချင်ပါရေ။ အောက်တိုဘာ 22 ရက်နေ့ မိုးထုက ကျခရေ ဥရောပချန်ပီယံလိဂ် ပွဲစဉ် သုံးမှာ အသင်းကြီးတချို့ ဂိုးပြတ် နိုင်ပွဲရခခဲ့ပါရေ။ သက်ဆိုင်ရာ နိုင်ငံအသီးသီးမှာ ကျင်းပခရေ ချန်ပီယံလိဂ် အမှတ်ပေးအဆင့် ပွဲစဉ် သုံးမှာ ဘာစီလိုနာ၊ PSG၊ PSV၊ အာဆင်နယ်၊ အင်တာမီလန်၊ မန်စီးတီးနှင့် နယူးကက်ဆယ် အသင်းတို့ ဂိုးပြတ် အနိုင်ရလာခဲ့စွာပါ။ ဘာစီလိုနာက အိမ်ကွင်းမှာ အိုလံပီယာကိုစ်ကို 6 ဂိုး 1 ဂိုးနှင့် နိုင်၊ PSG က အဝေးကွင်းမှာ လေဗာကူဆန်ကို 7 ဂိုး 2 ဂိုး၊ PSV က အိမ်ကွင်းမှာ နာပိုလီကို 6 ဂိုး 2 ဂိုး၊ အင်တာမီလန်က အဝေးကွင်းမှာ ဆန်လိုက်စီ အသင်းကို 4 ဂိုးပြတ်နှင့် အသီးသီး အနိုင်ရလာခဲ့စွာပါ။ ယင်းအပြင် ပရီးမီးယားလိဂ် ကလပ်တိဖြစ်တဲ့ အာဆင်နယ်က အက်တလက်တီကို မက်ဒရစ် အသင်းကို အိမ်ကွင်းမှာ 4 ဂိုးပြတ်နှင့် နိုင်၊ နယူးကက်ဆယ်က ဘင်ဖီကာကို အဝေးကွင်းမှာ 3 ဂိုးပြတ်နှင့် အနိုင်ရပြီးကေ မန်စီးတီးက ဗီလာရီးယဲလ်ကို အဝေးကွင်းမှာ 2 ဂိုးပြတ်နှင့် အနိုင်ရလာခဲ့ပါရေ။ အသင်းပေါင်း 48 သင်း ယှဉ်ပြိုင်ကစားနေရေ ချန်ပီယံလိဂ် အမှတ်ပေးအဆင့်မှာ အသင်းတစ်သင်းစီ မတူညီရေ အသင်း 8 သင်းနှင့် ယှဉ်ပြိုင်ရဖို့ ဖြစ်ပနာ် အဆင့် 1 ကနေ အဆင့် 8 ဝင်ရေ အသင်းတိစွာ 16 သင်းအဆင့်သို့ တိုက်ရိုက် တက်ရခွင့်ရဖို့ ဖြစ်ပါရေ။ ယင်းနောက် အဆင့် 9 ကနေ အဆင့် 24 ဝင်ရေ အသင်းတိကတော့ 16 သင်းအဆင့် ဝင်ခွင့်ရဖို့တဲ့ ပလေးအော့ဖ်ပွဲစဉ်ကို မဲနှိုက်ပနာ် ယှဉ်ပြိုင်လာရဖို့လို့ UEFA စည်းမျဉ်းတိအရ သိဟိုင်ရပါရေ။ နောက်ဆုံးတစ်ပုဒ်ကတော့ခါ မိုင်ယာမီမြို့မှာ ကျင်းပဖို့ လာလီဂါ ပွဲစဉ်တိကို ဖျက်သိမ်းလိုက်ရပါရေ။ အမေရိကန်နိုင်ငံ ဖလော်ရီဒါပြည်နယ် မိုင်ယာမီမြို့မှာ လာဖို့ ဒီဇင်ဘာလ 20 ရက်နေ့ ကျင်းပဖို့ စီစဉ်ထားရေ ဘာစီလိုနာအသင်းနှင့် ဗီလာရီးယဲလ်တို့၏ လာလီဂါ ပွဲစဉ်ကို တရားဝင် ဖျက်သိမ်းလိုက်တယ်လို့ စပိန်လာလီဂါလိဂ်က အောက်တိုဘာလ 21 ရက်နေ့မှာ ထုတ်ပြန်ခပါရေ။ ဟာရိုကွင်းမှာ ကျင်းပဖို့ စီစဉ်ထားရေ ယင်းပွဲစွာ စပိန်ပြင်ပမှာ ပထမဆုံး ကစားဖို့ လာလီဂါပွဲ ဖြစ်ပနာ် ပရိသတ်တိ ကစားသမားတိကြောင့် ပြင်းပြင်းထန်ထန် ဝေဖန်မှုတိ ဟိုင်ခရေအတွက် ဖျက်သိမ်းဖို့ ဆုံးဖြတ်ခစွာ ဖြစ်ပါရေ။ မိုင်ယာမီမှာ ကျင်းပဖို့ လာလီဂါပွဲကို ဆွေးနွေးမှုတိ ပြုလုပ်ပြီးနောက် ပွဲဖျက်သိမ်းဖို့ ဆုံးဖြတ်ခပါရေ။ နိုင်ငံရပ်ခြားမှာ ကျင်းပဖို့ စီစဉ်ခစွာရေ ကျွန်တော်တို့ ပြိုင်ပွဲ၏ ကမ္ဘာ့ ရှေ့ထွက်မှုတစ်ခု ဖြစ်ပါရေလို့ လာလီဂါက ထုတ်ပြန်ပြောကြားခပါရေ။ လာလီဂါ၏ အရင်အစီအစဉ်နှင့် ပတ်သက်လို့ ရီးယဲလ် ဂိုးသမားက ဒေဆုံးဖြတ်ချက်က ပြိုင်ဆိုင်မှုကို ကမောက်ကမ ဖြစ်စေပါရေ။ အိမ်ကွင်းမှာ ကစားရစွာက အဝေးကွင်းမှာ ကစားရစွာနှင့် မတူပါ။ ဗီလာရီးယဲလ်အသင်း၏ အဝေးကွင်းက ခက်ခဲပါရေ။ ရာသီလယ်မှာ စည်းမျဉ်းတိကို ကျွန်တော်တို့ကို မတိုင်ပင်ဘဲ ပြောင်းလဲထားစွာရေ။ တရားမျှတမှု မဟိုင်ပါလို့ အင်္ဂါနေ့ သတင်းစာရှင်းလင်းပွဲတစ်ခုမှာ ပြောကြားခစွာပါ။ ဘာစီလိုနာအသင်းစွာ လက်ဟိုင် စပိန်လာလီဂါလိဂ်မှာ ရမှတ် 22 မှတ်နှင့် ဒုတိယနေရာမှာ ရပ်တည်နေပြီးကေ ဗီလာရီးယဲလ်အသင်းကတော့ခါ ရမှတ် 17 မှတ်နှင့် အဆင့် 3 နေရာမှာ ရပ်တည်လို့ ဟိုင်နေကြောင်းလည်း သိဟိုင်ရပါရေ။ ဟုတ်ပါရေ။ ဒီကနေ့ မိုးထုပဲ သတင်းအစီအစဉ်တိကတော့ခါ ဒီလောက်ပါဗျ။ သတင်းတိကို ကျွန်တော်တို့ မောင်နှမနှစ်ယောက်က ပြောပြပေးခခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပေးနေရေ သတင်းအစီအစဉ်တိကို နေ့စဉ် မိုးထုပဲ 8 နာရီနှင့် ညစဉ်ဘက် 8 နာရီတို့မှာ Facebook၊ YouTube နှင့် Telegram Channel အပြင် website မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲပနာ် ဝင်ရောက်နားထောင်နိုင်ပါသင့်ရေ။ အာရက္ခပြည်သူပြည်သား မိတ်ဖက် ညီအစ်ကို မောင်နှမအပေါင်းတို့ အခုလက်ဟိုင် ကြုံတွေ့နေရရေ အခက်အခဲ အကျပ်အတည်းတိကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော်တို့ Arakan Princess Media ညီအစ်ကို မောင်နှမတိက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးခရေအတွက်လည်း ကျေးဇူးအများကြီးတင်ပါရေ။